ܫܘܓܠܘ، ܗܐ؟ ܬܪܝ ܘܒܣ ܢܩܐ، ܢܩܐ ܚܕܐ ܘܒܣ. ܡܐ ܐܢܐ ܠܟܬܝܢܐ ܠܒܠܘ. ܡܪܦܩ ܡܘܪ ܢܬܝܢܐ. ܘܕܢ، ܘܪܚܬ ܚܒܝܣܬ. ܟܡܢܣܝܢܐ ܕܡܝܕܝܢܐ ܦܪ̈ܨܘܦܐ ܕܟܬܐ ܢܣܝܘܢܐ ܘܕܟܬܐ ܬܥܒܘ ܒܘ ܚܩܠܘ ܕܝ ܐܘܡܬܝܕܢ. ܟܝܬܘ ܙܡܘܪ̈ܐ ܕܗܘܐ ܪܘܚܝܐ ܐܘ ܠܟܪܚ ܡܝ ܣܝܡܝ ܙܡܝܪ̈ܘܬܐ ܕܠܘܐ ܠܗ ܐܣܝܪܘܬܘ ܒܝ ܐܘܡܬܢܘܝܘܬܘ. ܘܐܕܝܘܡܐ ܐܘ ܐܘܥܕܘ ܐܘ ܙܒܢܘ ܕܟܬܝܘ، ܐܘ ܒܪܢܘܫܘ ܕܟܬܝܘ ܥܡܝ، ܒܪܢܘܫܘ ܡܢܟܝܘ، ܒܫܪܪܐ ܐܘ ܡܕܐ ܕܟܣܘܝܡ ܟܘܠܗ ܟܒܝ ܕܘܡܢܘ ܟܠ ܟܠܢܐܝܬ ܡܨܪܘܝܘ ܒܐܘܡܬܢܘܝܘܬܘ. ܝܥܢܝ ܙܡܘܪܘ، ܟܡܐ ܕܡܝܢܐ ܙܡܘܪܝܕܢ ܟܠܗ ܒܠܟܐ ܐܘܡܬܢܘܝ̈ܐ، ܐܠܘ ܗܝ ܒܘ ܥܡܠܝܕܐ ܟܘܒܥ ܦܘܠܚ، ܦܠܚܘܢܘ ܙܬܪ ܕܗܘܐ ܠܦܝ ܐܝ ܙܡܪܬܘ ܠܦܝ ܚܣܪܐ ܐܘܡܬܢܘܝܬܘ. ܘܟܬܠܗ ܙܡܝܪ̈ܘܬܐ ܕܘ ܚܘܒܘܣܬܐ طبعا، ܒܣ ܠܦܝ ܙܡܪܬܘ ܐܘܡܬܢܝܬܘ ܙܬܪ ܟܙܝܘ. ܟܡܝܢܐ ܒܫܝܢܘ ܒܫܠܘܡܘ ܐܝܒܘ ܚܕ ܡܝܩܪܘ ܙܡܘܪܘ ܘܟܡܐ ܕܡܝܢܐ producer، ܗܕܣܬܐ ܟܘܣܝܡܐ ܟܡܥܕܪܐ ܕܙܡܘܪ̈ܐ ܓܠܒܐ، ܒܫܝܢܘ ܒܫܠܘܡܘ ܫܡܥܘܢ ܩܦܠܘ. ܒܫܝܢܘ ܒܫܠܘܡܘ ܬܘܕܝ ܣܓܝ. ܐܘ ܫܘܠܝܕܝ ܐܘܢܘ ܐܠܘܟ، ܡܫܪܐ ܠܘܟ ܟܡܐ ܕܝܩܢܘ ܒܚܪܝܬܘ ܕالشوعيات، ܘܐܘܠ ܥܡܠܘ ܐܠܘܟ ܝܕܝܥܘܐ ܐܟ ܒܒܠ ܒܒܠ، ܘܐܟ ܡܠܦܘܢܝܕܢ ܘܪܒܘ ܘܓܝܪ. ܗܕܟܡܐ ܕܡܘܙܒܢܘܐ ܠܘܥܕܘ. ܟܘܫܡܥܬ ܢܩܘܬ ܕܟܘܝܬܘܬ ܟܘܫܡܥܬ ܕܡܝܢܐ ܐܘ ܥܡܠܝܕܘܟ ܡܘܙܒܢܘܐ ܠܘܥܕܘ ܡܢ ܦܪܫܘܢܘ ܗܘܝܐ ܒܗ؟ ܫܪܘܠܘ ܐܢܐ ܒ78 ܡܫܪܐ ܠܝ، ܘܦܪܨܘܦܘ ܩܡܘܝܐ ܘܝܢܐ ܕܡܫܪܐ ܠܝ ܟܙܡܪ ܒܐܘܪܝܦܝ، طبعا غير ܡܘ ܣܘܝܕ، غير ܡܘ ܣܘܝܕ. ܐܘܪܝܦܝ ܡܨܥܝܬܘ ܝܥܢܝ. ܐܘܪܝܦܝ ܡܨܥܝܬܘ. ܟܬܥܬ ܠܬ ܗܘܐ ܐܣܝܪܘܬܘ ܒܝܢ ܐܘܪܘܦܐ ܗܫ ܦܠܚܬܘ ܗܘܐ ܥܠ ܚܕܘܕܐ، ܠܬ ܗܘܐ ܐܣܝܪܘܬܘ ܣܬܐ، ܝܥܢܝ ܒܘ ܣܘܝܕ ܟܬ ܗܘܐ ܡܠܦܘܢ̈ܐ ܥܬܝܩ̈ܐ ܪܒܐ، ܚܕ ܚܒܝܒ ܡܘܣܐ، ܚܕ ܢܝܢܝ ܒܥܒܕ ܠܐܚܕ ܠܚܕܘ، ܕܝ ܐܝܩܪܬܘ ܕܒܝ ܚܕܪܘܠܝ، ܐܝܩܪܬܘ ܕܒܝ ܚܕܪܘܠܝ ܟܬܠܝ ܓܠܒܐ ܐܝܩܘܪܐ ܠܗ، ܡܠܦܘܢܘ ܣܪܕܢܦܠ ܐܣܥܕ، ܐܘܡ ܚܣܝܘ ܕܘܒܒܘ، ܝܥܢܝ ܗܢܝ ܟܬ ܗܘܐ ܬܡܘ ܥܒܕܝܐ ܒܘ ܚܩܠܘ ܕܝ ܡܘܣܝܩܐ، ܐܢܐ ܟܡܫܓܢܘ ܥܠ ܐܘܪܝܦܝ ܕܓܒܝܢܐ، ܦܪܨܘܦܘ ܩܡܘܝܐ ܕܡܫܪܐ ܗܘܐ ܠܗ ܫܪܘܠܘ. ܚܙܐ ܠܢ ܥܣܩܘܬܘ ܓܠܒܐ، ܘܥܡܠܘ ܩܡܘܝܐ ܕܝܕܝ ܣܡܠܝ ܒܢܝܘ ܕܒܒܠ ܗܘܐ، ܕܟܙܡܪܢܘ ܐܝܒܗ ܐܝ ܙܡܪܬܘ ܕܡܠܦܘܢܝܕܢ ܘܪܒܘ ܢܥܘܡ ܦܐܝܩ. ܘܥܡܠܘ ܕܬܪܝ ܗܘܐ ܒܒܠ ܒܒܠ. ܘܐܝ ܠܘ، ܠܬ ܗܘܝܢܐ ܒܢܦܣܗ، ܘܥܡܠܘ ܕܬܪܝ ܗܘܐ، ܘܥܡܠܘ ܩܡܘܝܐ ܒ81 ܗܘܐ، ܒܫܬܘ ܕ81 ܗܘܐ، ܘܐܠܒܘܡ ܩܡܘܝܐ، ܒܒܠ ܒܒܠ ܒ87 ܣܡܘܝܠܝ. ܘܦܪܫܘܢܘ ܟܡܫܝܠܬ ܠܝ ܐܝܙܐ ܡܢ ܦܪܫܘܢܘ ܟܝܬ ܒܝܢ ܠܘ ܥܡܠܘ ܕܘ ܙܒܢܘܐ ܕܥܕܘ، ܟܝܬܘ ܦܪܫܘܢܘ ܓܠܒܐ. ܝܥܢܝ ܐܝܢܐ ܩܕ ܣܡܢܘ ܟܠ ܡܕܐ، ܟܠ ܐܘ ܥܡܠܝܕܝ ܐܝܢܐ ܩܕ ܣܡܢܘ ܠܗ ܚܕܘ ܥܡܠܘ ܕܒܒܠ ܒܒܠ، ܥܠ نفس ܕܘ نمط ܬܪܝ ܕܡܝܢܐ، ܘنفس ܕܘ توزيع، نفس ܕܘ ܩܢܬ، ܐܝܢܐ ܩܐ ܠܡܚܠܦ ܠܝ ܡܕܐ، ܐܘ ܠܡܫܘܫܛ ܠܝ ܡܕܐ ܒܡܘܣܝܩܐ. لأن ܒܥܡܠܐ ܚܪܘܝܐ، ܐܘܢܘ ܟܬܠܝ ܙܡܝܪ̈ܘܬܐ ܡܪܕܘܬܢܘܝ̈ܐ ܣܬܐ، ܟܘܕܥܝܢ ܢܘܫܝ ܛܒܐ، ܝܥܢܝ ܡܕܘܢܐ ܕܝ ܡܪܕܘܬܘ، ܡܕܘܢܐ ܕܝ ܚܘܒ، ܒܣ ܟܡܫܓܢܘ ܐܘܢܘ ܥܠ ܐܘ ܫܘܫܘܛܘ. ܡܥܒܪ ܠܝ ܐܝܢܐ ܩܕ ܣܡܠܝ روك ܒܘ ܣܘܪܝܘܝܘ، ܣܡܠܝ pop. ܡܥܒܪ ܠܝ ܐܘ روك، ܐܘ pop، ܐܘ rock and roll ܠܘ ܣܘܪܝܘܝܘ. ܐܒܢܘ ܡܚܘܝܢܘ ܡܩܣܟܐ ܡܫܘܫܛ ܐܘܢܘ ܒܘ ܚܩܠܘ ܕܝ ܡܘܣܝܩܐ، إنه ܠܬܝܘ ܒܣ ܫܬܘ ܟܘܥܒܕܬ ܘܒܬܪ نفس ܕܘ ܡܕܐ ܣܝܡܬ ܘܒܬܪ ܟܠܗ ܫܘܒܗ ܠܚܕܘܕܐ. ܐܒܢܘ ܡܚܘܝܢܘ ܗܫ ܓܝܚܝܢܐ، ܟܡܫܘܫܛܝܢܐ ܪܘܚܝܢܐ ܒܡܘܣܝܩܐ، ܘܗܢܘ ܐܘ ܫܚܠܘܦܘ ܕܟܝܬܘ. ܡܢ ناحية ܕܝ ܙܡܘܪܘ ܐܘܡܬܢܘܝܘ ܕܡܪܠܘܟ إنه ܟܘ ܡܥܬܒܪܘܬܘ ܠܝ ܙܡܘܪܘ ܐܘܡܬܢܘܝܘ ܩܡܘܝܘ، ܗܬܐ ܒܫܪܘܪܘ ܣܗܕܘܬܘܝܘ ܐܠܝ، ܟܡܦܨܚܢܘ ܓܠܒܐ ܟܫܘܡܥܢܘ مع كل ܐܝܩܘܪܘ ܠܙܡܘܪ̈ܐ ܕܘ ܥܡܝܕܢ، ܕܡܪܠܘܟ ܒܘ ܫܘܪܘܝܘ، ܟܠܗ ܐܘܡܬܢܘܝ̈ܐ ܝܢܐ. ܒܣ طبعا ܟܬܠܗ ܚܕ، ܟܠ ܚܕ ܟܬܠܗ style، ܕܪܒܘ، ܟܡܘܝ ܕܥܒܕ. ܐܘܢܘ ܐܝܢܐ ܩܕ ܡܫܪܐ ܠܝ ܟܥܒܕܢܘ، ܡܫܪܐ ܠܝ ܒܢܝܫܘ ܣܬܐ، إنه ܥܒܕܢܘ ܠܝ ܐܘܡܬܘ، لأن ܐܘܡܬܝܕܢ ܓܪܘܚܬܘܝܘ، ܟܝܬ ܐܘ ܐܕ ܡܕܐ ܟܘ ܢܘܩܕ، ܟܘ ܢܩܐ، ܟܡܓܪܒܝܢܐ ܙܡܪܝܢܐ ܥܠ ܐܘ ܓܪܚܝܕܐ، ܕܟܠ ܝܘܡܐ ܟܠܘ ܩܝܢܐ ܒܥܣܩܘܬܐ ܘܥܡܝܕܢ ܒܟܠ ܕܘܟܬܐ ܕܟܚܘܝܐ ܚܨܬܢ ܒܘ ܐܬܪܐ. ܘܗܪܟܐ ܒܓܠܘܬܐ ܟܘ ܡܝ ܣܟܪܝܢܐ ܕܠܘ ܡܕܥܐ، ܟܘ ܚܫܒܝܢܐ ܟܝܬܘ ܟܠ ܡܕܐ ܠܓܠܘ ܙܡܠܢ ܐܡܬܘ، ܟܘ ܥܝܫܝܢܐ ܟܠ ܡܕܐ ܒܣܝܡܘ ܝܘ ܘܗܢܘ ܦܘܕܘ ܝܘ. ܟܡܓܪܒܢܘ دائماً ܡܚܟܝܢܘ ܥܠ ܗܘ ܚܩ ܓܘܕܫܐ. ܐܚܢܢ ܣܬܐ ܟܬܠܢ ܓܒܝܢܐ ܒܘ ܣܘܝܕ ܣܬܐ ܥܠܝܡܐ ܒܘ ܕܡܝܕܘ ܚܫܡܘ. ܡܘ ܓܒܘ ܕܡܠܘ ܚܘܪܘܟ. ܚܒܪܘܢܐ ܐܬܘܟ ܡܬܝܩܢܘ ܓܠܒܐ. ܐܕܘܪ ܗܘܝ ܓܒܝܢܐ ܣܬܐ ܡܥܒܪ ܠܗ روك ܘpop ܡܕܘܢܐ. ܗܬ ܐܘ ܡܕܐ ܕܟܣܝܡܬ ܠܗ ܡܨܪܘ ܝܘ ܓܠܒܐ ܒܘ تكنيك. ܡܩܐ ܡܣܥܕ ܠܗ ܐܘ تكنيك ܕܐܕܝܘܡܐ ܐܘ digital؟ ܗܬ ܥܠ ܕܟܘ ܡܢܘ، ܥܠ ܕܟܘ ܕܟܬܠܗ ܡܝܩܪܘ ܫܡܥܘܢ ܟܬܠܗ ܗܝ ܣܬܐ استوديو ܘܟܘ ܡܣܓܠ. ܡܩܐ ܡܣܗܠܗ ܘܡܩܐ ܢܛܪ ܠܗ ܐܝ quality، ܐܝ ܫܘܝܘܬܐ ܕܝ موسيقى، ܥܕܘܟ ܡܫܓܢܘ ܥܠ ܐܝ تكنولوجيا ܕܢܦܝܩܘ ܕܟܬܝܘ ܐܘ ܡܕܐ digital. ܢܩܘܬܐ ܟܡܓܒܘܪܝܢܐ ܡܣܬܥܡܠܝܢܐ ܐܘ technology، ܡܘ ܣܒܒ ܕܒܨܝܪܐ ܝܢܐ ܒܢ ܡܘܣܝܩܘܪ̈ܐ، ܝܥܢܝ ܒܢ ܢܩܘܫ̈ܐ ܕܝ instrument ܒܘ ܚܝܘ. ܟܬܠܢ ܡܒܪܒܙܐ ܝܢܐ ܒܓܠܒܐ ܕܘܟܘܬܐ ܪܚܘܩܐ ܒܐܬܪ̈ܘܬܐ، ܠܐ ܟܘ ܩܕܪܝܢܐ ܡܠܝܡܝܢܐ ܐܘ ܡܝܕܢܘ، ܗܠܒܘܝ ܚܣܘ ܡܕܐ. ܦܐ ܡܘܚܐ ܟܘ ܚܘܙܝܘܝܢܐ ܐܘ ܕܪܒܘ ܦܫܝܛܘ، ܐܝܢܐ ܩܕ ܟܡܝܕܝܢܐ ܐܘ technology. ܒܣ ܟܝܬܘ ܡܕܐ ܒܘ ܥܡܠܝܕܝ ܐܘܢܘ، ܟܘ ܣܡܢܘ، ܟܘ ܡܣܬܥܡܠܢܘ ܕܡܝܢܐ ܐܘ digital، ܒܣ ܒنفس ܕܘ ܙܒܢܘ ܟܝܬܘ ܡܕܘܢܐ live ܢܝܕܘ، ܐܩ ܩܝܬܘܪܐ، ܟܘ ܢܩܐ live ܟܘ ܣܘܝܡܢܢܐ، ܟܘ ܚܝܘ ܟܘ ܥܘܙܦܢܢܐ ܝܥܢܝ، ܡܘ ܣܒܒ ܐܝ ܪܘܚܘ ܕܝܕܝ ܗܘܘ ܝܘ. ܝܥܢܝ ܩܕ ܠܐ ܡܚܬܢܘ ܗܘܘ، ܐܝܢܐ ܩܕ ܡܣܬܥܡܠܢܘ ܟܠ ܡܕܐ digital ܐܘ ܬܪܝ ܕܡܝܢܐ synthesizer ܩܘܠܐ، ܡܘ technology، ܡܘ تكنيك، ܟܘ ܡܝܬܘ ܐܝ quality طبعاً. ܘتكنيك ܟܘ ܡܡܬ ܡܝ ܟܡܠܘܬܐ ܕܟܘܕܥܝܢܐ. ܦܐ ܟܘ ܡܓܪܒܢܘ دائماً ܡܚܬܢܘ ܬܪܝ ܐܘ ܬܠܬܐ instrument ܚܝܘ ܒܘ ܡܕܐ ܕܟܘ ܣܡܢܘ. ܐܕܝܘܡ ܗܬ ܣܬܐ ܙܡܝܢܘ ܗܬ ܠܘ ܦܠܚܘܢܢܘ ܕܟܬܝܘ ܫܡܗ workshop ܕܡܘܣܝܩܝ ܣܘܪܝܝܬܘ. ܡܩܐ ܡܢܦܥܘܢܘ ܝܘ ܗܘܚܐ workshop ܐܠܟܘ ܚܕ ܡܦܩܘܢܐ ܕܡܘܣܝܩܝ ܘܚܕ ܡܘܣܝܩܘܪܐ ܐܘ ܢܩܘܫܐ، ܒܗܪܟܐ ܒܐܘܪܝܦܝ ܘܒܟܘܠܐ ܘܟܝܒܐ ܕܡܝܢܐ ܒܒܪܝܬܐ ܟܘܠܐ. ܗܘܚܐ ܠܘܩܝܐ ܡܢܗ ܐܡܕܘܢܐ ܣܝܡܘܢܐ ܐܦܐ. ܡܬܝܩܢ ܗܘܚܐ ܡܕܐ ܐܘܠܨܘܝܐ ܝܘ ܓܠܒܐ. ܝܥܢܝ ܟܠܘܙܡ ܗܘܝܐ ܡܝܕܢܘ، ܗܢܘ ܐܘܠ ܢܩܐ ܟܘܝ، ܢܘܟܠܘܩܢܐ ܡܘܣܝܩܘܪܐ ܕܟܘ ܥܝܫܝ، ܟܘ ܚܘܝܡ ܒܘ ܚܩܠܘ ܕܝ موسيقى ܒܓܒܝܕܐ ܟܠܗ، ܝܥܢܝ ܐܘܢܘ ܐܘܠ ܢܩܐ ܟܚܘܕܪܢܘ ܗܘܚܐ ܡܕܐ. ܦܨܚܢܘ ܓܠܒܐ، ܠܣܒܒ ܚܐ إنه ܩܪܝܘܝܢܐ ܠܚܕܘܕܐ ܓܠܒܐ، ܘܕܥܝܘܝܢܐ ܚܕܘܕܐ ܡܝ ܪܚܘܩܘ. ܒܣ ܐܥܕܘ ܝܬܝܘܝܢܐ ܗܢܝ ܬܠܬܐ ܝܘܡܐ، ܐܪܒܥܐ ܝܘܡܐ ܥܡ ܚܕܘܕܐ، ܡܠܝܠܢ ܥܡ ܚܕܘܕܐ، ܝܠܝܦܝܢܐ ܚܕܘܕܐ ܥܠ ܩܪܝܘܘ. ܐܕܥܝܢܐ ܪܢܝܐ ܕܚܕܘܕܐ، ܡܢ ܟܒܥܝܢܐ. ܘܐܝ ܕܪܒܘ ܟܠܘܙܡ ܡܝܩܪܝܢܐ ܐܘ ܥܡܠܘ ܕܚܕܘܕܐ. ܘܗܢܘ ܒܬܠܬܐ ܝܘܡܢ̈ܐ ܩܕܝܪܝܢܐ ܝܠܦܝܢܐ ܠܗ ܛܒܘ. ܘܐܘܠܨܘܝܐ ܝܘ ܓܠܒܐ ܐܘ ܡܝܕܢܘ. ܗܢܘ ܡܕܐ ܕܟܬܝܘ، ܝܥܢܝ positive ܒܘ ܡܝܕܢܘ. ܟܡܐ ܕܐܕܝܘܡܐ ܓܢܦܩܝܢܐ ܐܘ ܒܡܬܝܬܬܐ ܓܢܦܩܝܢܐ ܘܐܥܡܝܢܐ ܟܝܣܘ ܟܘ ܛܘܥܢ ܡܕܐ ܟܘܡܪ ܗܬܐ ܐܝ ܙܡܪܬܘ ܣܘܪܝܝܬܘ؟ ܡܩܡ ܕܘܡܪܢܘ ܦܘܢܘܝܢܘ، ܕܘܡܪܢܘ ܩܚܪܬܘ ܥܠ ܐܝ ܬܘܬܬܐ ܕܗܘܝܘ ܟܘܠܐ. ܡܫܠܛ ܠܗ ܒܗܪܐ ܥܠ ܡܝܕܘܢܐ ܕܟܬܘܝܢܐ ܬܠܝܐ ܕܠܐ ܕܥܝܘܝܢܢ ܓܠܒܐ ܡܝܢܢ، ܘܢܘܫܐ ܕܓܠܒܐ ܕܥܒܕܐ ܕܗܘܐ ܕܠܐ ܕܥܝܘܝܢܢ، ܒܝ ܬܘܬܬܐ ܡܫܠܛܘ ܒܗܪܘ ܥܠܝܗܝ ܗܘܝ ܦܫܝܛܘ ܓܠܒܐ ܐܠܝܢܐ ܕܟܥܒܕܝܢܐ ܒܘ ܡܓܠܢܘ. وإن شاء الله ܓܢܘܩܠܝܢܐ ܠܗ ܠܘ ܥܡܘܣ، ܝܥܢܝ ܐܘ ܡܕܐ ܕܗܘܝ ܗܪܟܐ ܓܡܚܟܝܢܐ ܠܗ ܡܩܐ ܐܘܠܨܘܝܐ ܐܘ ܡܝܕܢܘ. ܘܟܡ ܗܝܡܢܘ ܥܠ ܐܘ ܫܝܘܠܘ ܕܟܡܐ ܓܡܒܠܝܢܐ ܟܝܣܘ ܡܠܝܘ ܒܝܪܘܠܐ، ܘܒܝܪܘܠܢܝ ܕܡܫܪܝ ܐܘܒܝ ܒܗܪܘ ܠܥܬܝܕܘܬܘ ܕܝ موسيقى ܕܝܕܢ. ܐܘ ܙܡܘܪܘ ܣܘܪܝܘܝܘ ܕܟܘ ܙܘܡܪ ܐܥܕܘ، ܐܘ ܚܕ ܙܡܘܪ ܣܘܪܝܘܝܘ ܘܒܣ، ܐܘ ܕܡܝܢܐ ܣܘܪܝܘܝܘ ܒܬܪܐ ܠܥܙܝܕܐ ܡܥܪܒܘܝܘ ܡܕܢܚܘܝܘ. ܟܘ ܚܘܙܝܢܘ ܟܘ، ܝܥܢܝ، ܗܠ ܕܟܐ ܡܛܠܒ ܢܩܐ ܠܚܓܘ ܐܘ ܠܡܫܬܘܬܘ، ܐܘ ܙܡܘܪܐ ܕܟܐ ܙܡܪ ܐܠ ܠܫܢ̈ܐ ܚܪ̈ܢܐ ܘܟܐ ܡܟܫܪ ܐܦܐ ܙܕ ܡܘ ܣܘܪܝܝܐ، ܟܐ ܡܩܪܐ 10 ܢܩܬ ܙܬܪ. ܗܕܟܡܐ ܩܝ؟ ܗܝܡܢܢܘ ܠܐ ܒܝ ܚܘܟܡܢܘ ܥܠ ܐܘ ܡܕܢܘ، ܝܥܢܝ ܠܐ ܒܝ ܗܘܢܘ ܕܝܢܘ ܕܘ ܡܕܢܘ، ܒܣ ܟܝ ܒܝ ܕܐܡܪܢܘ، ܟܠ ܒܪܢܫܐ ܟܠܙܡ ܗܘܐ ܒܐܝܣܪܬܐ ܕܪܘܚܐ ܥܠ ܐܘ ܚܓܘ ܕܟܐ ܣܝܡ ܠܗ. ܐܘ ܥܠ ܐܝ ܡܫܬܘܬܐ ܕܪܘܚܐ. ܡܫ ܟܠ ܟܒܥܐ ܕܗܘܝܐ ܡܫܬܘܬܐ ܕܘܟ ܗܘ ܚܕ ܗܕ. ܦܘܢܝܐ سياسي ܘܟܝ ܟܝܢܘ. ܒܣ ܒܕܘܟܬܝܘ، ܒܫܪܪܐ ܐܘ ܥܡܐ ܟܡܝܕܥ ܡܝ ܡܪܕܘܬܝܕܗ، ܡܝ ܡܫܬܘܬܝܕܗ، ܡܘ ܚܓܝܕܗ، ܡܪ ܪܩܕܝܕܗ، ܘܚܕ ܠܘܓܠ ܡܠܝ، ܐܚܢܐ ܥܕܘ ܟܠܙܡ ܟܢܘܩܨܢܢ ܟܝܟܕ أكسجين ܠܫܢ ܡܕܥܪܝܢܐ ܐܝ ܡܪܕܘܬܝܘ ܢܩܚܪܬܐ ܕܕܥܪܘ ܠܚܝ، ܘܟܬܠܢ ܣܒܪܘ ܐܙ ܙܡܘܪܝܕܢ ܕܟܬܢܐ ܥܕܘ، ܕܟܬܝܘ ܥܕܘ ܙܒܢܬܐ، ܟܠ ܚܟܘܬܐ ܟܬܝܘ ܙܒܢܬܐ، ܟܬܘܐ ܠܗ ܙܒܢܘ ܡܝܩܪܘ ܫܡܥܘܢ ܩܦܠܘ، ܟܬܘܐ ܠܗ ܙܒܢܘ ܗܝܐ ܗܘܐ ܒساحة، ܘܐܝ ܢܩܝܘ ܟܡܬܝܩܢܐ ܡܘ ܒܡܘ ܕܝܣܐ ܒܣ ܙܡܪܬ ܗܘܐ ܡܥܪܒܝܘ ܡܕܢܚܝܘ، ܐܝܕܐ ܙܡܪܬ ܗܘܐ ܐܫܡܘ ܥܪܒܝܘ ܒܠܟܝ ܚܕ ܟܡܝܠܐ تلبية الطلب، ܐܝܕܐ ܙܡܪܬܘ ܬܪܬܐ ܐܝܩܘܪܘ ܠܢܘܫܐ ܕܛܠܒܐ، ܐܠܘ ܒܚܝܐ ܠܡܕ ܠܗ ܐܝ ܣܓܝܘܬܘ ܡܘ ܦܠܚܘܢ ܐܝܕܘܟ. ܘܟܬܠܢ ܫܒܗܪܘ ܒܒܪܢܫܐ ܕܟܬܢܐ ܒܘ ܛܘܦܣܐ ܐܝܕܘܟ. ܘܟܬܠܢ ܣܒܪܘ ܐܘ ܡܕܐ ܕܟܡܬ ܠܗ ܕܡܛܐ ܘܕܡܪܓܫ ܡܕܐ ܣܢ ܙܡܘܪܝܕܢ ܘܣܐ ܣܝܡܝܕܢ ܕܝ موسيقى، ܠܫܢ ܕܝ ܛܘܬܘ ܕܝ موسيقىܕܢ. ܬܘܕܝ ܣܓܝ ܠܘ ܦܠܚܘܢ ܐܝܕܘܟ ܘܟܘܫܘܪܘ ܟܛܠܒܝܢܐ ܠܘܟ. ܟܒܥܬ ܕܐܡܪܬ ܡܕܐ ܚܪܘܝܘ ܠܐ؟ ܟܒܥܢ ܕܐܡܪܢܘ ܬܘܕܝ ܣܓܝ ܠܘܟ ܐܚܘܢܘ ܡܝܩܪܘ ܓܘܙܦ، ܐܘܡܘܢܘ ܕܘ ܥܡܝܕܢ، ܠܐ ܬܬ ܒܣ ܦܪܨܘܦܘ. ܟܬܠܘܟ ܝܘܩܪܘ ܒܝܢܘ ܥܡܘ، ܕܘ ܒܝܢܘ ܬܘܕܝܘܬܘ ܠܐܣܝܪܝܐ TV، ܕܩܘܕܪ ܐܘ ܡܕܐ ܕܟܘ ܡܫܓܘܠܝܢܐ ܠܗ ܥܠ ܐܘ ܕܪܒܝܕܐ ܕܡܛܐ ܠܘ ܥܡܘ، ܘܟܬܥܒܝ ܒܫܪܪܘ ܟܛܠܒܝܢܐ ܢܟܫܝܪܘܬܘ. ܬܘܕܝ ܠܘܟ. ܬܘܕܝ ܠܘܟ.